ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ତ ଫ୍ରେଣ୍ଡସ୍, ଆଜିକା ଆମେ କଖାରୁ ଭଜା ରାନ୍ଧମା। ତ ଫ୍ରେଣ୍ଡସ୍, ଆସ ଦେଖମା। କଢ଼େଇ ଗରମ ହେଇଗଲା, ସେନ ତେଲ୍ ଦେଇଦେମା। ପିଆଜ ଦେଇଦେମା। ପିଆଜକେ ଭଲସେ ଭାଜିଦେମା ଏଛେନ୍। ଫୁଲକେ ଦେଇଦେମା। ଗ୍ରାଇଣ୍ଡିଙ୍ଗ ମସଲା ଟିକେ ଦେଇଦେଲା ଦେଖ। ଦେନ୍ ହଳଦୀ ପାଉଡର। ଦେନ୍ ନୁନ୍। ସିଝବାର୍ ଲାଗି 5-10 ମିନିଟ୍ ଟିକେ ଛାଡ଼ିଦେମା, ଯେନ୍ତାକି ଭଲସେ ସିଝିଯିବା, ଲାଲ୍ କରି କରି, ଲାଲ୍ ଦିଖବା ଯାକର୍ ସିଝାମା। ଦେଖ ଫ୍ରେଣ୍ଡସ୍, ଏଇଟା ହେଇ ଆସିଲାନ। ଯଦି ଭିଡ଼ିଓରେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଆଉ ବେଲ୍ ଆଇକନ୍ ଜାକବାର୍ ଲାଗି ନି ଭୁଲବେ, କାହେଁ କି ନ୍ୟୁ ନ୍ୟୁ ଭିଡ଼ିଓ ଅପଡେଟ୍ସ ଜଲ୍ଦି ପହଞ୍ଚି ପାରବା। ଦେଖ ଫ୍ରେଣ୍ଡସ୍, ଏଇଟା ହେଇଗଲା। ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ।